ସର୍ବପ୍ରଥମେ ମୋର ନମସ୍କାର। ଆଜି ଆମେ ସେ ପଚି ଯାଇଥିବା ଭାତକେ ଆମେ କାଣା, କେନ୍ତି ତାହାକେ କାମେ ଲଗାମା, ତାହାକେ ଆମେ ଆଜି କରିକିରି ଦେଖମା। ଇଟା ହେଲା ବଲକି ଯାଇଥିବା ଭାତ। ଏଟାକେ କାଁ କର୍ମା, ଆମେ ଗ୍ରାଇଣ୍ଡରରେ ପ୍ରଥମେ ତାହାକେ ଢାଲି ଦେମା। ସେଥିରେ ସାଧାରଣ ଟିକେ ପାଣି। ତ ଦେଖୁନ୍, ଇଏ ହେଲା ଭାତ, ଗ୍ରାଇଣ୍ଡରରେ ତାହାକେ ଭରି ଦେଲା। ତାପରେ ଆବଶ୍ୟକ ପରିମାଣରେ ଆବଶ୍ୟକ ପରିମାଣରେ ଲୁଣ ଟିକେ ଦେବା, ତାର ସଙ୍ଗେ ମିର୍ଚା କେନ୍ତି ଭାଙ୍ଗି ଦେବା, ଭାଙ୍ଗି ଦେଇକିରି କଞ୍ଚା ହଉ ବା ଶୁଖା ହଉ ପକାବା। ରେସୁଣ, ଇଏ ହେଲା ରେସୁଣ, ତାର ସଙ୍ଗେ ଇଏ ହେଲା ଅଦା, ଅଦା ରେସୁଣ ଟିକେ ଦେବା। ସାଧାରଣ ଇଏ ହେଲା ସୋଡ଼ା, ଇଏ ହେଲା ସୋଡ଼ା। ଆବଶ୍ୟକ କମ୍ ପରିମାଣରେ ଟିକେ ସୋଡ଼ା ଦେଇଦେବା। ଇଏ ହେଲା ମିର୍ଚା ପାଉଡ଼ର, ସାଧାରଣ ଟିକେ ମିର୍ଚା ପାଉଡ଼ର ଦେବା। ଇଏ ହେଲା ଏଭାରେଷ୍ଟ ମସଲା, ଯେକୌଣସି ବି ମସଲା ହେଇପାରେ, ଆପଣ ସାଧାରଣ ଟିକେ ତାହାକେ ବି ଦେଇଦେବେ। ତାପରେ ତାହାକେ ବନ୍ଦ କରିକିରି ଏବେ ଆମେ ଗ୍ରାଇଣ୍ଡରରେ ପିସି ଦେବା। ଆସୁନ୍ ଦେଖୁନ୍, ଏବେ ରେଡ଼ି ହେଇଗଲା। ତାହାକେ ଆମେ କାଁ କର୍ମା, ସେଇ ଭାତକେ ଆପଣମାନେ ଇଟା ପ୍ରକ୍ରିୟାରେ କରିପାରବେ। ଆପଣମାନେ ତାହାକେ ଏମିତି ଚାମଚ ବାଟେ ବି ନେଇକିରି କରିପାରବେ। ଚାମଚ, ଗୁଟେ ସଫା କପଡ଼ା, ଧଲା ହଉ ବା ରଙ୍ଗୀନ ବି ହଉ, ଚଲିଯିବ। ଗୁଟେ ଧଲା କପଡ଼ା ଆନବେ। ତାପରେ ସେ ଧଲା କପଡ଼ାରେ ଆପଣମାନେ ଏମିତି ଚାମଚ ବାଟେ ବରି ପକାଯାଏ। ଏଟାକେ ଆମେ ଗୁଟେ ଜରି ସାହାଯ୍ୟରେ ବି ଆମେ ନେଇକିରି କରିପାରବା, କିମ୍ବା ଏମିତି ଯେମିତି କରୁଥିଲି ମୁଁ, ଚାମଚରେ ବି ହେବ। ତ ଏଟାକେ କାଁ କର୍ମା, ଦେଖୁନ୍, ଏଟାକେ ଆମେ ଏପରି ଆମେ ତାହାକେ କରିଦେବା। ତାହାକେ ଏବେ ଆମେ ଖରାରେ, ଟାଣୁଆ ଖରା ହଉ, ତାହାକେ ଶୁଖେଇ ଦେବା। ଶୁଖେଇ ଦେଲା ପରେ ଆମେ ଯେତେବେଲେ ଶୁଖିଯିବା, ଇଟାକେ ଆମେ ଉଟକେଇକିରି ନେଇ ପାରମା। ଏବେ ତ ଗିଲା ଅଛେ, ଇଟା ଶୁଖିଗଲା ପରେ ଉଟକେଇକିରି ନେଇକରି ଆମେ ରଖବା। ତେଲରେ ଛାନିକିରି ବି ଖାଇ ପାରବା, ଆମେ ନିଆଁରେ ପୁଡ଼େଇକିରି ବି ଖାଇ ପାରବା। ବହୁତ ବଢ଼ିଆ। ଇଟା ଖାଲି ପାଟିରେ ଖାଇଲେ ବି ସୁଆଦିଆ। ଆପଣମାନେ ଭାତ, ରୁଟି ଯେକୌଣସି ସାହାଯ୍ୟରେ ବି ଖାଇବେ, ଭାରି ସୁଆଦିଆ। ଥରେ କରି ଦେଖନ୍ତୁ ଆଜ୍ଞା। ଇଟାର ନାଁ ହଉଛେ କୁଡୁମୁଡୁ। ଏ ଆଇଟମର ନାଁ ହେଲା କୁଡୁମୁଡୁ। ଏଇ କୁଡୁମୁଡୁ ଆଇଟମକୁ କରି ଆପଣମାନେ ବ୍ୟବହାର କରନ୍ତୁ, ଚାଖନ୍ତୁ ଏବଂ ମଜା ନିଅନ୍ତୁ। ଯଦି ଭଲ ଲାଗିଲେ ଆମର ଏଇ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଓ ଲାଇକ୍ କରନ୍ତୁ। ଏତିକି ମୋର ଅନୁରୋଧ।